Hello guys, welcome back to my YouTube channel. ତ ଆଜି ଗୋଟେ ଆମର ଗାଁକୁ ପଳେଇ ଆସିଛୁ। ସେ ଗାଁ ନାଁଟା କି? ଅଶୋକଝର। ତ ଚାଲ, ଅଶୋକଝର ଗାଁ ଯିବ ଆଉ ଦେଖିବ କୋଉ ଭଳିଆ। ଆଉ ସିଆଡ଼େ ତ ଆମେ ଭିଡ଼ିଓ ବନେଇକି ଆସିଥାନ୍ତୁ ଯେ ଚାରିଆଡ଼େ ବର୍ଷା ହେଇଥିଲା, ତ ସିଆଡ଼େ ବ୍ଲଗିଂ ଆମର ଆରମ୍ଭ ହୋଇନାହିଁ। ତ ଏଇଟା ଦେଖ, ସାତ ଜଣ ପଳେଇ ଆସିଛୁ ଆମର ଗାଁର। ତ ଦେଖ, ଗାଁ ପାଖରେ ପହଞ୍ଚିଲୁନି। ତ ଚାଲ, ଗାଁର ଏଣ୍ଟ୍ରି କରିବା। ଏଣ୍ଟ୍ରି ଫିସ୍ ତ ଆମେ ପାଇନୁ। ଦେଖ ଭାଇ, ଗାଁ ଆସିଲା ବେଳକୁ କୁକୁର ଗୁଡ଼ା ଆମର ଏଣ୍ଟ୍ରି କରିଦଉଛନ୍। ଆମେ ଏଇ ଦେଇକି ଯିବୁ ସିଧା ସିଧା କହୁଛନ୍ ଯେ। ତ ଚାଲ ଯିବା ଆଗେ, ଦେଖିବୁ କୁଆଡ଼େ ଦୋଳି ଫୋଳି ବନେଇଛନ୍। ଏଇଠୁ ଆରମ୍ଭ ଆମର ଦୋଳି। ଝିଅ ପିଲା ସବୁ ବୁଲଉଛନ୍ତି ଏଇଠିର। ଦେଖ, ଏଇ ଟାଇପ୍ର ଦୋଳି ଗୁଡ଼ା ଏଇଠି। କୁଆଡ଼େ ଦେଇକି ଯିବା? ହଁ, ଏଇଆଡ଼େ ସିଆଡ଼େ ଭାଇ ଦେଖ ବୁଲଉଛି। ଏଇଟା ଏନ୍ତା ଦୋଳି ଏଠି ବନେଇଛନ୍। ତ ଚାଲ, ଆମେ ବି ଯିବୁ, ବନେଇବୁ, ଦେଖିବୁ କୁଆଡ଼େ ଦୋଳି ଫୋଳି ମିଳୁଛି। କୁଆଡ଼େ ଦେଇକି ଯିବା? ଏଇଆଡ଼େ। ହଉ ଚାଲ, ନଉଛି ତ। ଇଆଡ଼େ ପାହାଡ଼ ଗୁଡ଼ା କେତେ, ଇଆଡ଼େ ପୁରା ପାହାଡ଼ ଲାଇନ୍। ଆଉ ଏ ବାଟେ ଦେଇକି ନଉଛନ୍, ଇଆଡ଼େ ଦେଇକି ଯିବୁ। ଆଉ ଇଏ ତ ବ୍ୟାଗ୍ଟା ଆମର ଧରିଛି। ଦିଅ ବ୍ୟାଗ୍ ଯେ ତୁମର ଓଜନ ଲାଗୁଛି, ଚେଞ୍ଜ କରି କରିକା ଚାଲ। ଏବେ ନେଲେ ବି ଚଳିବ। ଚାଲ, ଆଉ ଗୋଟେ ଦେଖ, ଇଆଡ଼େ ଭ୍ୟୁ ପଏଣ୍ଟ ପୁରା ଦେଖାଯାଉଛି ପୁରା ପାହାଡ଼ଟା। ଏ ଆଙ୍କର ଆମ ଆଡ଼େ ଭଳିଆ ନି, ଏ ତାଙ୍କର ଟିକେ ଜୋର ଚତୁରୀ ଗୁଡ଼ା ଅଛି ଇଆଡ଼ର। ପୁରା ଡନ୍ ହେଇକି ପୁରା ଦେଖ, ରାସ୍ତାର ପୁରା କଭର କରି ଚାଲିଛୁ ଆଉ। ତ ଚାଲ, ଆଉ ଗୋଟେ ଗାଁକୁ ଯିବା, ପହଞ୍ଚିବା, ସେଇଠୁ ଜଣା ପଡ଼ିବ। ଆଗ ଗାଁ ନା କି? ଆଗ ଗାଁ ହଉଛି ବାଲଜୁରି, ବାଲଜୁରି। ଓ, ବାଲଜୁରି। ଚାଲ, ସେଇଟାକେ ପହଞ୍ଚିବା ସେଇ ଗାଁକୁ ଥରେ। ଦେଖ ଗାଇସ୍, ଏଇଟା ଏଠି ଆମର ମନ୍ଦିର ପହଞ୍ଚି ଯାଇଛୁ। ଓ ମା ସୁକିନ୍ଦା, ଖଣ୍ଟୁରା ଏଇ ମନ୍ଦିରଟା। ଏଇ ମନ୍ଦିରଟା ତ ଦେଖି ଜାଣିଥିବେ, କଣ ଲେଖା ହେଇଛି ବୋଲି ପଢ଼ିଦେବ। ଦେଖ ମନ୍ଦିରଟା ଏଇଟା, ଏଠି ପୁଟି ପାରିବୁନି ଏତେ ସାଙ୍ଗେ ସାଙ୍ଗ। ତ ଚାଲ, ଆମେ ବି ଏବେ ପଳେଇବୁ, ବର୍ଷା ବହୁତ ଆସିଲାନି, ଜଲ୍ଦି ଜଲ୍ଦି ଚାଲୁଛନ୍ତି। ଦେଖ, ବର୍ଷା ହେଇଆଡ଼ୁ ଆସିଲାନି, କେତେ ଧଳା ହେଇକି ଜଣା ପଡ଼ୁଛି। ତ ଫାଇନାଲ୍ ଆମେ ଟିକେ ଜଲ୍ଦି ଯିବୁ, ତାପରେ ଏ ଆଗଆଡ଼େ ବ୍ଲଗିଂ ଗୁଡ଼ା ଦେଖିବ। ଚାଲ ଦୌଡ଼ ଏ। ଚାଲ ଭାଇ, ଦେଖ ସେ ମନ୍ଦିରଟା ଜାଣିଥିବ, ଏଠି ବହୁତ ବାହାରୁ ବାହାରୁ ଆସନ୍ତି, ମାନସିକ ଫାନସିକ ସବୁ କରନ୍ତି ଏଠି ଏଇ ମନ୍ଦିରରେ। ତ ଏଠି ମୁଁ ଥରେ ବି କେବେ ଯାଇନି, ତ ଦେଖିବା କେବେ ଭଳିଆ ଯିବା ସେଠି ବି। ତ ଦେଖ, ଏଇଟା ଗୋଟେ ସ୍କୁଲଟା, ଏତେ ଜଙ୍ଗଲ ଭିତରେ ହେଇକି ଏଇଟା ଗୋଟେ ସ୍କୁଲଟା, ଆଉ ଏଇଟା ଗୋଟେ ଗାଁ ରହିଲା ଏଇଟା। ଦେଖ, ତ ଆମେ ତ ଏବେ ଏଇଟାରେ ଯାଉଛୁ, ବର୍ଷା ବି ପକେଇବାର ଲାଗିଲାନି, ତ ଆମେ ଏବେ ଏଇଟାରେ ଚାଲି ଚାଲି ଯିବୁ। ଆରେ କେତେ ବାଟ ଅଛି ଯେ, ଯୋଉର ପ୍ରୋଗ୍ରାମ ଗୋଟେ ହେଉଛି ଡ୍ୟାନ୍ସ, ସେଇ ପାଖରେ ପହଞ୍ଚିବାର ଅଛି। ତ ଚାଲ, ବର୍ଷା ଆସିଲାନି, ସେଇ ପାଖରେ, ସେଇ ଘରକୁ ଏବେ ପହଞ୍ଚିଲେ ସେଇ ପାଖରେ ଛାଇ ହେବୁ। ବର୍ଷା ତ ପ୍ରବଳ ହେଉଛି ବାହାରେ, ଇଆଡ଼େ ସିଆଡ଼େ। ତ ଏଇଟା ଦେଖ, ଗୋଟେ ପଳେଇ ଆସିଛୁ। ଏଇଟା ଆଗରେ କ'ଣ ଥିଲା? ମେଡିକାଲ। ମେଡିକାଲ ଥିଲା। ତ ଭିତରକୁ ପଶିବା ପାଇଁ ବି ସାହସ କରୁନୁ। ଦେଖ, ଏ ବାର ବାର ଯାହା ଦେଖେଇ ଦଉଛି, ଏତିକି ଦେଖା ହବ, ଆଉ ଭିତର ତ ଡରିବାର ନାହିଁ। ତ ଏଇଗୁଡ଼ାକ ସବୁ ଦେଖ, ପୁରା ଡିଜାଇନ ଫିଜାଇନ ହେଇଛି, କଣ ଲେଖା ହେଇଛି ଭାଇ, ଏଗୁଡ଼ାକୁ ଗଲେ ବହୁତ ଖରାପ ବି ଲେଖା ହେଇଛି, ଦେଖିପାରିବୁନି। ଆଉ ଇଆଡ଼େ ବି ଦେଖ, ପୁରା ଚାରିଆଡ଼େ ଅନ୍ଧାର ହିଁ। ଇଆଡ଼େ ପୁରା ଏତେ ଦିନରୁ ଭାଇ ଏଇଟା ବନ୍ଦ ପଡ଼ିଛି କହୁଛନ୍ତି। ଦେଖ, ଏଇଆଡ଼େ ବି କୋଉଭଳିଆ ଦେଖାଯାଉଛି। ତ ଇଆଡ଼େ ବି ଦେଖ, ଏ ରୁମ୍ଟା ବି ପୁରା ସୁନସାନ। ଏଇଟା ଗୋଟେ ଆଗରେ ମେଡିକାଲ ଥିଲା କହୁଥିଲେ, ଏବେ ତ ସେତେ ୟୁଜ୍ ହେଉନାହିଁ। ତ ଆମେ ବି ଏବେ ବହୁତ ଡରି ଡରିକି ଅଛୁ ଏଇଠି। ତ ଦେଖିବା କ'ଣ ହେଉଛି, କେତେ ଡେରି ବର୍ଷା ଛାଡ଼ିବ ଭାଇ, ଆମେ ଯିବୁ। କହିବାକୁ ଗଲେ ଏଇ ଜାଗାରେ ଆଗେ ଲୋକ ବି ଆଉ କହିବାକୁ ଗଲେ କହୁଛନ୍ତି ଯେ ଏମାନେ କେତେ ଜାଣିଛନ୍ତି ସେତିକି କହୁଛନ୍ତି ଯେ ଏଠି କହିବାକୁ ଗଲେ ଦିନରେ ମେଡିକାଲ ଖୋଲିତେ ବହୁତ ଭୟ। ତ ଆମେ ଏବେ ବର୍ଷା ଦେଇଛୁ ବୋଲି ରହିଯାଇଛୁ, ହେଲେ ରହିବା ଲୋକ ନାହିଁ। ତ ଦେଖିବା କେତେ ଡେରି ଏଠି ଆମେ ରହୁଛୁ, ବର୍ଷା ଛାଡ଼ିଲା ପରେ ପଳେଇବୁ। ଆଉ ଏଇଟା ତ କହିବାକୁ ଗଲେ ବହୁତ ସୁନସାନ ବି ଲାଗୁଛି। ଦେଖ, ଏ ଆଖ ପାଖରେ ଘର ଗୁଡ଼ା ବି କିଛି ନାଇଁନି। ଦେଖ, ପୁରା ଚାରିଆଡ଼େ ଜଙ୍ଗଲଟା ତ ଅଛି, ଜଙ୍ଗଲ ଭିତରେ ଘରଟା ତ ଅଛି। ତ ଚାଲ, ଆଗେ ଏଠି ବର୍ଷା ଛାଡ଼ୁ, ତାପରେ ଯିବୁ ଆଗକୁ। ତ ଚାଲ, ଆଉ ଗୋଟେ ଗାଁ ପହଞ୍ଚିଗଲୁ, ଯୋଉ ଜାଗାରେ ଆମେ ଦେଖିବା ପାଇଁ ଆସିଥିଲୁ, ଷ୍ଟେଜ୍ ପଡ଼ିଗଲା ଭାଇ। ସେ ଜାଗାରେ ତ କହିବାକୁ ଗଲେ କିଛି ଅଲଗା କିଛି ହେଲା ପରେ ଆମର କହିବାକୁ ଗଲେ ଏଇଟା ତୁମକୁ ଆଉ ଗୋଟେ ଭିଡ଼ିଓରେ କହିବି କ'ଣ ହେଇଛି ବୋଲି। ତ ଆଜିଠାରୁ ବ୍ଲଗିଂ ସରିବି, ଆଉ ସେଠି କ'ଣ ଗୋଟେ ଦେଖିଲୁ ଆମେ ବି, ମାନେ କ'ଣ ଗୋଟେ ହଠାତ୍ ହେଲା। ତ ଚାଲ, ଆମେ ଆମର ଯିବା। ଏଠି ଆଗେ ଆଜି ଭଲ ମନ୍ଦିର ଅଛି, ଦେଖିବା ରଜଟା ରଜ ନା। ଦେଖ, ଆସୁ ଆସୁ ପୁରା ଦୋଳି କରିଦେଇଛନ୍ ଏଠି, ଏଇଟା ଦୋଳିଟା ସାମ୍ନାରେ। ଆଉ ଏପଟ ବି ଦେଖ, ଷ୍ଟେଜ୍ ଗୋଟେ ତାଙ୍କର ପକେଇଛନ୍ତି। ତ ଆମର ଦେଖ, ଏ ପୁରା ଦଳ ତ ପୁରା ଆସିଛନ୍ତି କୋଉଭଳିଆ। ଡର ଲାଗିଲା ସେଠି? ଆରେ, କେତେ ନା କେତେ ଡର ଲାଗିଲା। ତ ଚାଲ ଆଗେ ଯିବା, ସେଇଠି ଆଗେ ବ୍ୟାଗ୍ ଗୁଡ଼ା ଛାଡ଼ିଦେବୁ, ଆର ଏଇଠି ଆସିବୁ ଆଉ ଥରେକୁ। ଦେଖ, ପ୍ରାକ୍ଟିସ୍ କରିବାର କରୁଛନ୍ତି ଇଆଡ଼େ। ଏବାର ପ୍ରାକ୍ଟିସ୍ କରୁଛନ୍। ସିଆଡ଼େ କେତେ କୁଣିଆ ଅଛନ୍। ତ ଚାଲ, ଏଇ ଚାଲ, ବ୍ୟାଗ୍ ଟିକେ ରଖିଦେ, ଆମର ବ୍ୟାଗ୍ ରଖିଦେବୁ। ହଉ, ତ ଚାଲ, ସେ ଫାଇନାଲ୍ କହିଲା। ହଁ, ଦେଖି ନାଇଁ। ତ ଚାଲ, ଏଇଆଡ଼େ ଦେଖି ଯିବା, ଆଉ ସେଇ ଘର ଦେଖି ଯିବା, ସେଇ ପାଖରେ ବ୍ୟାଗ୍ ବ୍ୟାଗ୍ ଛାଡ଼ିବା, ତାପରେ ଆଉ ଥରେ ଆସିବା। ତ ଚାଲ ଯିବା ସେଇ ପାଖେ। ଦେଖ, ପହଞ୍ଚିଗଲୁ ସେଇ ଗାଁଟାକୁ ବହୁତ ଇଏରେ। ଆଉ ସେଠି ଆମର ବ୍ୟାଗ୍, ସେଇ ଦେଖ, ସେଠି ଟିକେ ବାଇକ୍ ଛିଡ଼ା ହେଇ ଦେଖାଯାଉଛି, ସେଇ ପାଖରେ ବ୍ୟାଗ୍ଟା ରଖିବୁ। ଆଉ ଦେଖ, ୱାଓ, କିଏ ଡେଉଁଛି ଆର, ଡେଉଁ ଡେଉଁ। ଦେଖ, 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 କୋଉଭଳିଆ ଡେଉଁଛନ୍ ପୁରା। ଓକେ, ବାକି ରହିଲା, ତୁଇ ଯା, ଏଇଟାରେ ମାଡ଼ିକି ଯିବୁ। ଏଇ ଭାଇ ଆମର ନେଇଛି ଇଆଡ଼େ, କ'ଣ କହିବ ୟାକୁ? ବାସ୍, ଏଇଭଳିଆ ତ ନା, ମୁଇଁ କ'ଣ କରିବି, ମୁଇଁ ବି ଡେଇଁବି ଇଆଡ଼େ ଦେଇକି। ଚାଲ, ପହଞ୍ଚି ଆସିଲୁନି। କେତେ ଘଣ୍ଟାରୁ ବାହାରିକି, କେତେଟା, 2ଟା ଆଡ଼ୁ ବାହାରିଥିଲୁ ନା? 2ଟାରୁ ଭାଇ, ଏବେ କେତେଟା ହେଇଛି? 5ଟା। 5ଟା ହେଇଗଲାନି। 2ଟାରୁ 3ଟା, 4ଟା, 5ଟା ହେଇଗଲା, 3 ଘଣ୍ଟା। ପ୍ଲସ୍ ବର୍ଷାଟା ତ ଅସୁବିଧା କରିଦେଲା ଆମକୁ। ତ ଚାଲ, ଯାହା ହେଲେ ପହଞ୍ଚିଗଲୁ, ସେଇଟା ହିଁ ଢେର। ତ ଚାଲ, ସେ ପାଖକୁ ଆଗେ ଯିବା, ବ୍ୟାଗ୍ ଗୁଡ଼ା ଦେଇଦେବା, ତାପରେ ଫେରିବା ଟିକେ। ପହଞ୍ଚି ଗଲୁ। ଏଇଟା କ'ଣ ଗୋଟେ, ଏଇଟା କ'ଣ ଲଗା ହେଇଛି ଏଇଠି? ଓ ଭାଇ, ଏଇଟା ଗୋଟେ କ'ଣ ସେଫ୍ଟି ପାଇଁ ଫୋନ୍। ତ ଆମେ ଫାଇନାଲ୍ ଘରେ ପହଞ୍ଚି ଗଲୁ। ଏଇଠି ଏବେ ସାମାନ ଫାମାନ ଆମର ଦେଇଦେବୁ। ତ ଚାଲ, ପହଞ୍ଚିବାର ତ ପହଞ୍ଚି ଗଲୁ, ଆଉ ବ୍ୟାଗ୍ ଦେଇଦେବୁ।